འཛམ་གླིང་རིལ་པོའི་སྒང་ལ་སྟོན་པ་ཀུན་གྱིས་གསུངས་པའི་ཆོས་ཀྱི་རྗེས་སུ་འཇུག་སྟེ་ཉམས་ལེན་བྱེད་པའི་སྲོལ་དར། འཛམ་བུ་གླིང་ན་ཁོ་རིམ་པས་རིམ་པས་རིམ་པས་ཟེར་ན་དར་ཏེ་ནོག། ཆོས་ནི་མི་ཡི་ཉོན་མོངས། ཆོས་པོ་ཅི་ཕིའ། མི་འོ་ནི་ན་ཉོན་མོངས་ཡོད་ཀྱག། ཉོན་མོངས་ཟེར་ན་འདོད་ཆགས་ཞེ་སྡང་ང་རྒྱལ་ཕྲག་དོག། ང་ཏང་མི་མ་ཟུག་གི་ནོག་ཉ་ལ། ང་ཏང་ན་མ་ན་མ་ནི་དེ་ཡང་ཡང་ཇ་ན་ཝར་ན་མི་འདྲ་ཆེ་ཞིག། མི་ནི་ན་མ་ནི་མི་ཡ་ཅི་ཡ་ཟེར་ན་དི་མག་མ་ན་བསམ་པ་ཡོད་པ་སང་མི་དྲན་དགུ་དྲན་མི་ཆོ་དགུ་ཆོ་ཚང་མ་ང་ཏི་མི་ན་ཡོད་དེ་ནོག། དེ་ལས་ངན་པ་ལ་ཉོན་མོངས་པ་ཟེར་ཏེ་ནོག། དཔེར་ན་འདོད་ཆགས་ཞེ་སྡང་གཏི་མུག། འོ་དེ་ཚང་མ་ཡོད་དེ་ནོག། དེ་འོ་ནི་གཞི་དེ་ང་ཏང་ལྟ་སྤྱོད་བཟང་པོ་ཞིག་དགོས། སྟོན་པའི་གསུང་ག་འགྲུལ་མཁན་ཡིན་ན། འོ་ད་དེ་བོ་ཞིག་བསྟན། རང་རང་སྟོན་པའི་གསུང་གི་སྙིང་དོན་བསླབ་བྱ་ཀུན་ལ་སློབ་སྦྱོང་ཚུལ་བཞིན་བྱས་ན་ཉམས་ལེན་ཆོས་དང་མཐུན་འདུག། ད་དེ་བོ་ཅི་ཡ་ཟེར་ན་རང་རང་གསུངས་ཏེ་ཡོད་མཁན་ནི་སྟོན་པ་བ་ནི་གསུང་དེ་བོ་ག་ང་ཏང་ཉམས་ལེན་ཆོག་དགོས་ས་ནོག། ཡང་གསུང་བ་ལྟ་དགོས་ས་ནོག། ཅི་གསུངས་ཏེ་འདུག་ཡུ་ཅི་མོལ་ཏེ་ནོག། དེ་བོ་མེད་པ་ཉ་ལད་མོ་ཞིག་ཙོགས་ཤིག་ནང་ལུགས་སྲོལ་ཞིག་ཙོགས་ཤིག་སོང་ད་ན་ཧ་མ་ནེ་མ་གོ་བ་ཆོམ་ཆོན་ལ་ཆོམ་དུ་བ། འོ་ད་དེ་ཙོགས་བཅོས་ན་དེ་ནི་ཆོས་དང་མཐུན་ན་མི་འདུག་མོལ་ཏེ་ཞུས་ཏེ་ནོག་ལེ། ཆོས་ལུགས་སུ་ཞིག་ཡིན་ཡང་ཟེར་ཆོས་ཀྱི་གནད་དོན་མ་གོ་ཟེར། རྨོངས་དད་ཙམ་ལ་བློ་བཅོལ་ཞེན་ཁོག་ཆེ་ན་ཆོས་མིན། ཧ་མ་གོ་བ་དེ་བ་རྨོངས་དད་ཟེར་ནོག་ལེ། བསམ་པ་བཏང་ཅེས་སི་ཟུག་པོ་མ་ནེ་མེད་པ། འོ་ཡིན་ཀག་ལོ་ཟེར་ར་ཙོགས་ཤིག་ཡ་མ་ནེ་རང་རང་བསམ་པ་བཏང་སྟེ་ཆོམ་ལ་ཆོམ་ཟེར་ན་ཡ་གཞན་མ་ཞིག་ག་ཆོས་ལུགས་གཞན་དང་གཞན་ནུ་ལ་ང་ཏང་མ་དད་ན་ཆོས་ལ་གཞན་དང་གཞན་ནུ་ལ་མ་བེད་ཆེད་ན་དེ་བོ་དེ་ནི་ཆོས་ལུགས་མེན། ཆོས་དང་སྲིད་ཟེར་ལུགས་གཉིས། ང་ཏང་ཀ་འདུག་བ་ཆོས་ཤིག་ཡིན་ནོག། ཨི་བོ་ཆོས་ཡིན་ནོག། ཨི་བོ་སྲིད་ཡིན་ནོག་ཟེར་ཏེ་ལུགས་གཉིས་ཡོང་འདུག་ཟེར་ཏེ་ལེ། ལུགས་གཉིས་སོ་སོ་ཡིན་གསུངས། སྟོན་པ་སུ་ཞིག་ཡིན་ན་ཆོས་དང་སྲིད་གཉིས་ཀ་མ་ཧྲེ་མོལ་ཏེ་མ་ནེ་ཡོད་དེ་ནོག་ཉ། ལྷག་པར་དུ་དེ་ནི་ནང་པའི་སྟོན་པ་ཤཱཀྱ་ཐུབ་པས་ཆོས་དང་སྲིད་གཉིས་ཀ་མ་ཧྲེ་མོལ་ཁན་ནི་མ་གསལ་པོ་གསུངས་ཏེ་ཡོད་ཅེ་ཉ། ཅི་ཡ་བརྗོད་ན། ལུགས་གཉིས་མཉམ་དུ་འདྲེས་ན། ཆོས་ལ་སྲིད་ཀྱི་གྲིབ་ཕོག་ཟེར་ཏེ་ནི། སྲིད་པོ་མ་ནི་མི་འདྲ་གི་ནོག་པ། ང་ཏང་ཚང་མས་མཁྱེན་ས་ལེ་ནོག་ལེ། སྲིད་པོ་ན་ཆོས་མཐུན་ན་ནོག། མཐུན་ན་མེད་ནོག། ཆོས་སྲིད་གཉིས་ཀ་ཧྲེས་ཏེ་ནང་འོ་ད་དེ་ཟུག་ཆ་ན་དེ་ནས་ཆོས་པའི་ཀ་སྲིད་དི་གྲིབ་ཕོག་ག་ནོག། འོ་དེ་ཞུས་ཏེ། ཆོས་ལུགས་གང་ཞིག་ཡིན་རུང་སྟོན་པའི་གསུང་བཞིན་འགྲུལ་ན། སུ་ཡིན་ན་ཆོས་ལུགས་ག་ཟུག་ཞིག་ཡིན་ན། བྱམས་དང་སྙིང་རྗེ་མིན་པ་འཐབ་དགོས་འཛིང་དགོས་གསུངས་མེད། ཡིན་ནོག་པ། ཆོས་ལུགས་སུ་ཞིག་ཡིན་ན་ལེ། དེ་རིང་ང་ཏང་ཨི་ཆོས་ད་མ་ནེ་པད་གཙང་མ་ང་ཏང་མོ་ཧ་རམ་མི་དུས་སྟོན་མ་ན་བསྟུན་ཏེ་དེ་རིང་ང་ཏང་མུ་ཤ་ར་མཛད་དེ་ནོག། དེ་ན་ང་ཏང་ལྷག་པར་དུ་དེ་ནི་སྟོན་པ་ཧུ་སེན་ནི་མཛད་པ་ནང་དེ་འོ་ན་འབྲེལ་ཏེ་ནོག། དེ་ཁོང་གསུང་ངོ་ནི་དུ་བྱོས་ན། བདེན་པ་དེ་ནི་དེ་ཙོགས་སྟོན་པ་གཞན་དང་གཞན་ཚང་མས་ཆོས་བཞིན་དུ་ཁོང་གསུངས་ཀ་ནི་ཀ་འགྲུལ་མེད་ནི་ཆོས་པའི་ཀ་ཆོས་ནང་བྱམས་ནང་སྙིང་རྗེ་ཡོད་པ། ད་གཙོ་བོ་ཆོས་པའི་ནང་ཅི་ནོག་ཟེར་ན་ལེ་སེམས་མི་ནོག། སེམས་པའི་ནང་བྱམས་ཡོང་དགོས། སེམས་པའི་ནང་སྙིང་རྗེ་ཡོང་དགོས། དེ་གཉིས་ཀ་མེད་ན་མེད་ཀ་ནི་ཆོས་ཤིག་འོ་ད་འཛིང་དགོས་ས་ནོག། འཐབ་དགོས་ས་ནོག། ནོར་དགོས་ས་ནོག་ཟེར་ཁན་གྱི་ཆོས་ཤིག་སྟོན་པ་སུ་ཡང་གསུངས་ཏེ་མི་རུག་ཞུས་ཏེ། རང་རང་ཆོས་ལ་དད་དགོས། རང་རང་ག་ཟུག་ཆོས་ལུགས་ལ་བརྟེན་ཁན་གྱི་དེ་ཆོས་པ་མ་དད་པ་དགོས་ས་ནོག། སྙིང་ཁུང་རུས་པའི་གཏིང་ནས་བསྟན་ཅེས་ལ་མེན་ལེ། སྙིང་ནས་དད་པ་དགོས་ས་ནོག་ལེ། དེ་བོ་དང་མཉམ་པོ་མཉམ་པོ་ཆོས་ལུགས་གཞན་ནུ་རང་ཆོས་རང་བརྟེན་སའི་ཆོས་མེན་ཁན་ནི་གཞན་མ་ཞིག་ཡོད་ན་དེ་བོ་གུས་པ་དགོས་ས་ནོག། ཆོས་སུ་ཞིག་ཡོད་ན་དེ་བོ་ཤེས་ནི་མ་ནི་ཡ་མ་ཏམ་ས་ར་ཞིག་ན་ལེབ། ཡ་མ་ཇིད་ཅིག་ན་ལེབ། ཡ་མན་དིར་ཞིག་ན་ལེབ། ཡ་དགོན་པ་བོ་ན་ལེབ་ན་གུས་པ་བོ་ཅོ་དགོས་ས་ནོག་ང་ཏང་། འོ་ད་དེ་བོ་ཞུས་ཏེ་ནོག། སྟོན་པ་ཀུན་གྱིས་གསུངས་པའི་གསུང་ལ་ཉམས་ལེན་བྱེད་དགོས། ཁག་ཅན་མོ་དེ་བོ་ནོག། སྟོན་པ་ཀུན་གྱིས་གསུང་ངོ་ག་ཟུག་ཞིག་གསུངས་ཏེ་འདུག། དེ་བོ་ཉམས་ལེན་རང་རང་བྱེད་དགོས། ང་རྒྱལ་ཕྲག་དོག་འགྲན་སེམས་མེད་པ་བྱམས་དང་བརྩེ་བ། ཧ་ལེ། ཉེ་རིང་ཆགས་སྡང་མེད་པ་བཏང་སྙོམས་སྤྱོད་བཟང་བྱེད་དགོས། ད་ང་ཏང་མི་ཅི་ཡེ་ཕུང་འདུག་ཟེར་ན་ཉེ་རིང་ཆགས་སྡང་ཕུང་ས་ནོག་ལེ། ཉེ་རིང་ཆགས་སྡང་ཟེར་ཁན་མིན་ན་ཚིག་དོན་དག་བཞི་ཡོད་ཀ། ཉེ་མོ། རང་ནང་མི། རང་ཕྲུ་གུ། རང་གཉེན་དྲུང་། དེ་ན་ནས་ཡོངས་པ་སང་ང་ཏང་ཆུ་ཤོད་ཙོགས་ཤིག་ཡ་ཅོ་ན་ང་ཏང་ཆུ་ཤོད་པ། དེ་ནས་ང་ཏང་ལ་དྭགས་པ། ང་ཏི་རྒྱ་གར་ཟེར་ར་ཙོགས་ལ་ང་ཏང་རང་རང་ཞེན་ཡོང་བ་ནོག། དེ་བོ་མེན་པ་ལེ། དེ་བོ་ཅི་བྱུང་བ་ནོག་ལེ། ཉེ་ཟེར་ནོག། རིང་ཟེར་ན་གཞན་མ་ཞིག། ཉེ་རིང་གཉིས་ཀ་མེད་པ་ཟེར་ཅི་ལོ་ལེ། ཉེ་མོ་ཡོད་ན་དེ་བོ་ཆགས་ཞེན་ཡོང་བ་ནོག། རིང་མོ་ཡོད་ན་དེ་བོ་སྡང་བ་ཡོང་བ་ནོག། ཧ་ལེ། ཉེ་རིང་ཆགས་སྡང་མེད་པ་བཏང་སྙོམས་ཡོང་དགོས་ས་ནོག། མ་ནི་ཨེ་ཀུ་ཨལ། བདེན་པ་ཚང་མ་ཙོགས་ཟེར་ནོག། ང་ཏང་བསམ་པ་བཏང་ས་ན་ཡིན་ནོག། སྐྱིད་པོ་མི་དགོས་མཁན་སུ་ཡོད་ཀ། ཚང་མ་སྐྱིད་པོ་དགོས་ས་ནོག། སྡུག་པོ་སུ་བ་དགོས་འདུག། འོ་ད་དེ་འོན་ཙོགས་སི་བསམ་པ་བཏང་སྟེ་ང་ཏང་ཚང་མ་ཙོགས་ཟེར་ནོག་ཨ་བསམ་མཁན་ནི་མི་ཞིག་ཡིན་ན། འོ་དེ་དག་ས་ཉེ་རིང་ཆགས་སྡང་མེད་པ་བྱམས་སྙིང་རྗེ་བརྩེ་བ་ཡོད་ན་ཁོའི་གཞན་མ་ཞིག་གནོད་ཅེས་སི་ལས་མ་ནེ་ཅོ་བ་མེད་ནོག། འོ་དོ་ཞུས་ཏེ། སྟོན་པ་ད་མཇུག་པོ་ནོག་ལེ། སྟོན་པ་ཀུན་གྱི་གསུང་ཀུན་ལས། སེམས་པ་འདུལ་བའི་ཐབས་ལམ། སྟོན་པ་ཀུན་ནི་གསུང་གོ་ཚང་མ་ང་ཏང་མིའི་སེམས་པ་གྱོང་པོ་འདུལ་ཅེས་སི་ཐབས་དང་ལམ་ཡིན་ནོག་ལེ། སེམས་པ་འདུལ་མ་ཐུབ་ན་ཆོས་མ་ཤེས་པའི་སྐྱོན་ཡིན། སེམས་པ་འདུལ་ཐུབ་པ་མེད་དུ་སུ་ཞིག་གིས་དེ་ནི་དེ་ཁོ་བ་ཆོས་པོ་དེ་སྟོན་པ་བས་ཙམ་ཞིག་གསུང་ཟབ་མོ་གསུངས་ཏེ་ན་དེ་བོ་ཧ་མ་གོ་བ་ནོག། ཁོས་དེ་བོ་མ་ཤེས་ས་ནོག། འོ་དེ་བོ་ཞུས་ཏེ་ཡ་ཇུ་ཐུགས་རྗེ་ཆེ་ཚང་མ།